ຖ້າພີ່ນ້ອງເຫັນຄລິບນີ້ ພີ່ນ້ອງຈຳຄຳບ່າວເຄນໄວ້, ເຄນຂໍອະນຸຍາດເວົ້າແບບນີ້. ຖ້າມື້ໜຶ່ງ ຄືຕອນນີ້ເຄນກໍໄດ້ຮັບຄຳດູຖູກຈາກຜູ້ເພິ່ນມີຜູ້ຕິດຕາມຫຼັກໝື່ນຫຼັກແສນ ພີ່ນ້ອງ, ຫິວແສງບ້າງລະ, ຄຣີເອເຕີມືໃໝ່ບ້າງລະ. ເຄນນ້ອມຮັບ ແລະ ກາບຂໍໂທດທຸກຄົນ. ຖ້າມື້ໜຶ່ງເຄນມີພີ່ນ້ອງໃຫ້ການຕ້ອນຮັບ ໃຫ້ການສະໜັບສະໜູນຫຼາຍຂຶ້ນ ຫຼື ມີຜູ້ຕິດຕາມເພີ່ມຂຶ້ນເປັນຫຼັກແສນ, ອັນນີ້ສົມມຸດ ເຄນຄົງບໍ່ມີວາສະໜາເດີນທາງໄປເຖິງຈຸດນັ້ນດອກ. ແຕ່ສິ່ງທີ່ພີ່ນ້ອງຊິບໍ່ເຫັນຈາກບ່າວເຄນຄື ການທີ່ເຮົາເປັນອິນຟູຕ່າງໆ ເປັນຄຣີເອເຕີ ຢູທູບເບີຕ່າງໆ, ຂໍ້ທີໜຶ່ງ ໃຈກວ້າງເນາະ, ຂໍ້ທີໜຶ່ງ ໃຈກວ້າງ. ເຮົາຊິຮັບແຕ່ຄຳຊື່ນຊົມຍ້ອງຍໍສັນລະເສີນ ເປັນໄປບໍ່ໄດ້, ຕ້ອງຮັບຄຳວິພາກວິຈານໄດ້ນຳເນາະ. ແລ້ວບ່າວເຄນ ສິ່ງທີ່ພີ່ນ້ອງຊິບໍ່ເຫັນ ໜຶ່ງ ຄືອີໂກ້. ຕໍ່ໃຫ້ມີຄົນຕິດຕາມເປັນໝື່ນ ເປັນແສນ ເປັນລ້ານ, ສິ່ງທີ່ພີ່ນ້ອງຊິບໍ່ເຫັນຄືອີໂກ້ເນາະ. ຖ້າເຄນຜິດພາດເລັກໆນ້ອຍໆ ຫຼື ສ່ຳໃດກໍຕາມ, ຖ້າໄດ້ຮັບຄຳວິພາກວິຈານຈາກສັງຄົມ ຫຼື ໄດ້ຮັບຄຳແນະນຳ ຄຳເຕືອນສະຕິຈາກສັງຄົມ, ເຄນຈະຍອມຮັບຜິດ ແລ້ວກາບຂໍໂທດພີ່ນ້ອງແບບເຕັມໃຈ. ອັນນີ້ຄືສິ່ງທີ່ພີ່ນ້ອງຈະເຫັນຈາກບ່າວເຄນ. ຈະດັງ ຈະມີຜູ້ຕິດຕາມຫຼາຍໜ້ອຍ, ສິ່ງທີ່ພີ່ນ້ອງຊິເຫັນຄືສິ່ງເຫຼົ່ານີ້. ແລ້ວເວົ້າເຖິງການເອົາລຸງເອົາລູກໄປແປະເນາະ, ອັນນີ້ເຄນບໍ່ໄດ້ເອີ່ຍຊື່ເຖິງໃຜນະ. ຖ້າມື້ໜຶ່ງເຄນເຮັດຜິດພາດມາ ໄດ້ຮັບຄຳວິຈານຈາກສັງຄົມ, ໃນເມື່ອເຮົາມາຢູ່ຈຸດນີ້ ພີ່ນ້ອງເອົາຮູບເຄນໄປແປະແລ້ວວິຈານໄດ້ເລີຍເຕັມທີ່. ຖ້າໃນສິ່ງທີ່ບ່າວເຄນເຮັດຜິດພາດ, ແລ້ວເຄນກໍຈະອອກມາແກ້ຂ່າວ, ອອກມາຂໍໂທດພີ່ນ້ອງແຟນຄລັບ FC ຂໍໂທດສັງຄົມເອງ. ພີ່ນ້ອງເອົາໄປວິຈານໄດ້ເລີຍເຕັມທີ່. ສິ່ງທີ່ພີ່ນ້ອງຈະໄດ້ຮັບໄດ້ເຫັນຈາກບ່າວເຄນເນາະ.